ရက္ခ ပြည်သူပြည်သား ပေါင်းအားလုံး သာလီစွပါ။ ကျွန်တော်ရို့ Arakan Princess Media ၏ ဧပြီလ 30 ရက်နေ့ ညစဉ်ဘက် သတင်းစဉ်က ပြန်လည်ကြိုဆိုပါရေ။ အေနေ့ ညစဉ်ဘက် သတင်းစဉ်ကိုလည်း ကျွန်တော် ထွန်းစံအောင်နဲ့အတူ အကျွဲ မယူစံရို့က တာဝန်ယူ တင်ဆက်ပီး လော့ ပို့ဆိုဖိတ်ပါရေ။ ဟုတ်ပါရေ မမယူစံ။ ဒေနေ့ ညစဉ်ဘက်မှာ နားထောင်ကြရဖို့ ပြည်တွင်းသတင်းတွေက တော့ခါ ရခိုင်မှာ ဧပြီလ 1 လတွင်း စစ်ကောင်စီ လေကြောင်းတိုက်ခိုက်မှုကြောင့် အပြစ်မဲ့ အရပ်သားပြည်သူ ခြောက်ယောက် သေဆုံးရပြီးကေ 29 ယောက်ထက်မနည်း ဒဏ်ရာရခရပါရေ။ မောင်တောမှာ မီးလောင်မှုဖြစ်လို့ နေအိမ်နှစ်ဆောင် မီးလောင်ပြာကျခရပါရေ။ ကျောက်ဖြူက စစ်ဘေးရှောင်တိ စားနပ်ရိက္ခာအပါအဝင် အကူအညီတိ အရေးပေါ် လိုအပ်လို့ဟိနေရေ သတင်းတွေပါ။ မမယူစံဘက်က ရဟိနေရေ ပြည်ပသတင်းတွေကိုလည်း တစ်ခေါက်လောက် ပြောပြပီးပါမလား။ ဟုတ်ပါရေ ကိုထွန်းစံအောင်။ ကျွဲမတို့ ရဟိနေရေ ပြည်ပသတင်းတွေကတော့ခါ နောင်ချို တိုက်ပွဲပြင်းထန်နေပြီးကေ စစ်ကောင်စီက စစ်ငွေ့ဗုံး အများအပြားနဲ့ ပစ်ခတ်တိုက်ခိုက်ခပါရေ။ မူးမြို့နယ်နဲ့ ဆိုးထီးမြို့နယ်ကို အကြမ်းဖက်စစ်ကောင်စီ လေကြောင်းတိုက်လို့ အပြစ်မဲ့ပြည်သူ လေးယောက် သေဆုံးခပါရေ။ တရုတ်မှာ စားသောက်ဆိုင် မီးလောင်လို့ လူ 22 ယောက် သေဆုံးပြီးကေ သုံးယောက် ထိခိုက်ဒဏ်ရာရခရေ သတင်းတိအပြင် အရာ အားကစားသတင်းတွေကိုလည်း တင်ဆက်ပီး လော့ ပို့ဟိပါရေ။ အကို ရောက်ဆိုအနေနဲ့ ကိုဘတို့ ရဟိနေရေ သတင်းတွေကို တစ်ခေါက်လောက် ပြောပြပီးပါမလား။ ဟုတ်ပါရေ မမယူစံ။ ရောက်ဆုံးတစ်ပုဒ်အနေနဲ့ ရခိုင်မှာ ဧပြီလ 1 လတွင်း စစ်ကောင်စီ လေကြောင်းတိုက်ခိုက်မှုကြောင့် အပြစ်မဲ့ အရပ်သားပြည်သူ ခြောက်ယောက် သေဆုံးရပြီးကေ 29 ယောက်ထက်မနည်း ဒဏ်ရာရခရေ သတင်းပါ။ ရခိုင်မှာ ဧပြီလ 1 ရက်နေ့ကစလို့ ဧပြီလ 30 ရက် အေကနေ့ထိ 1 လတွင်း ဖက်ဆစ်စစ်ကောင်စီ လေကြောင်းတိုက်ခိုက်မှုကြောင့် အပြစ်မဲ့ အရပ်သားပြည်သူ ခြောက်ယောက် သေဆုံးရပြီးကေ 29 ယောက်ထက်မနည်း ထိခိုက်ဒဏ်ရာရလာရေလို့ ကျွန်တော်ရို့ Arakan Princess Media ၏ အချက်အလက်စုဆောင်းမှု မှတ်တမ်းအရ သိရပါရေ။ ကျွန်တော်ရို့ Arakan Princess Media ၏ စာရင်းတိအရ သေဆုံးခရေ လူတိကတော့ခါ ကျောက်ဖြူက လေးယောက်၊ မြောက်ဦးက တစ်ယောက်နဲ့ ကျောက်တော်က တစ်ယောက်ရို့ ဖြစ်ပြီးကေ ဒဏ်ရာရခရေ လူတိကတော့ခါ ကျောက်ဖြူက တစ်ယောက်၊ တောင်ကုတ်က သုံးယောက်နဲ့ ကျောက်တော်က 25 ယောက်ထက်မနည်းရို့ ဖြစ်ခဲ့ပါရေ။ စစ်ကောင်စီ လေကြောင်း ဗုံးကြဲတိုက်ခိုက်မှုတွင် သေဆုံးလူတိနဲ့ ဒဏ်ရာရခရေ လူတိထဲမှာ ဆယ်ကျော်သက် အရွယ်ရှိ ကိုးယောက်အပါအဝင် သက်ကြီးပိုင်းတိလည်း အများအပြား ပါဝင်ခပါရေ။ ဖက်ဆစ်စစ်ကောင်စီစွ ပထမအကြိမ် ဧပြီလ 2 ရက်နေ့ကနေ 21 ရက်နေ့ထိ သုံးပတ်ကြာ တစ်နိုင်ငံလုံး အပစ်အခတ်ရပ်စဲကြောင်း ထုတ်ပြန်ပြီးကေ ဒုတိယအကြိမ် ဧပြီလ 23 ရက်နေ့ကနေ 30 ရက်နေ့ထိ ထုတ်ပြန်ခကလည်း အပြစ်မဲ့ အရပ်သားပြည်သူရို့ကို ဦးတည်လို့ လေကြောင်း ဗုံးကြဲတိုက်ခိုက်မှုတွေကို နေ့တိုင်းဆိုပြီး လစဉ်ဆက် ပြုလုပ်လို့ဟိနေစွာ ဖြစ်ပါရေ။ စစ်ကောင်စီက ယင်းပိုင် အရပ်သားပြည်သူရို့ နေထိုင်ရာ မြို့ရွာဒေသတိကို ဂျက်တိုက်လေယာဉ်တိနဲ့ ပစ်ခတ်တိုက်ခိုက်မှုတိကြောင့် အပြစ်မဲ့ အရပ်သားပြည်သူရို့ ထိခိုက်သေဆုံးမှုတိအပြင် လူနေအဆောက်အအုံ၊ စာသင်ကျောင်း၊ ဘုန်းကြီးကျောင်း၊ ဆေးရုံဆေးခန်း အများအပြားမှာလည်း ပျက်စီးဆုံးရှုံးရစွာ ဖြစ်ပါရေ။ မောင်တောမှာ မီးလောင်မှုဖြစ်လို့ လူနေအိမ်နှစ်ဆောင် မီးလောင်ပြာကျခရေ သတင်းပါ။ မောင်တောမြို့ ရီဇာကုန်းနား မွတ်စလင်ရွာမှာ ဧပြီလ 29 ရက်နေ့ ညစာ 8 နာရီလောက်က မီးလောင်မှုဖြစ်ပွားခရေအတွက် လူနေအိမ်နှစ်ဆောင် မီးလောင်ပြာကျလာရေလို့ ဒေသခံတိက ပြောပါရေ။ မီးလောင်ပြာကျလာရေ လူနေအိမ်တိကတော့ခါ အဖဆိုဒူလန်၏သား ဂျာဘူလန် 43 နှစ်နဲ့ ဆူတန်အာမတ်၏သား ဂျာမာဟူစော 35 နှစ်ရို့၏နေအိမ် ဖြစ်ပါရေ။ ယင်းလူနေအိမ်နှစ်ဆောင်စွ အုန်းမိုးဝတ်တရံကာ ပစ္စည်းပြတ်ထောင်အိမ်တိ ဖြစ်ပြီးကေ မီးလောင်မှုကြောင့် ဆုံးရှုံးလာရေ ကာလပေါက်ဈေး ခန့်မှန်းငွေတန်ဖိုးမှာ သိန်း 165 သိန်းဝန်းကျင် ဟိရေလို့ သိရပါရေ။ မီးလောင်မှုဖြစ်စဉ်ကြောင့် အာရက္ခပြည်သူ့တော်လှန်ရေးအစိုးရ သက်ဆိုင်ရာတာဝန်ရှိသူရို့က မီးသတ်ကားနှစ်စီးနဲ့ လာရောက် မီးငြိမ်းသတ်ခစဉ်မှာ ည 9 နာရီခွဲအချိန်မှာ မီးငြိမ်းနိုင်ခရေလို့ ဆိုပါရေ။ အဖဆိုဒူလန်၏သား ဂျာဘူလန် 43 နှစ် ပိုင်ဆိုင်ရေအိမ်မှာ လူနေထိုင်စွာတိ မရှိပေ ဘေးနားက ဂျာမက်ဟူစောအိမ်ပါ မီးလောင်ပျက်စီးလာရေအတွက် မီးလောင်မှုဖြစ်စဉ် အသေးစိတ်ကို သိရှိနိုင်ဖို့ တာဝန်ရှိသူတိက ဆက်လက်ဆောင်ရွက်နေရေလို့ သိရပါရေ။ ပြီးခဲ့ရေ ဧပြီလ 25 ရက်နေ့ကလည်း မောင်တောမြို့ ရပ်ကွက် 5 အရိမရအုပ်စုမှာ ညအချိန် မီးလောင်မှုဖြစ်ပွားခလို့ နေအိမ်သုံးဆောင်မှာ မီးလောင်ပြာကျခရပါရေ။ နှစ်စဉ်နှစ်တိုင်း မီးလောင်မှုဖြစ်ပွားလေ့ ဟိနေရေ အာရက္ခဒေသမှာ မီးဘေးအန္တရာယ်ကို ကြိုတင်ကာကွယ်နိုင်ဖို့အတွက် အာရက္ခပြည်သူ့တော်လှန်ရေးအစိုးရက မြို့ရွာဒေသအလိုက် ကြပ်မတ်ဆောင်ရွက်လို့ ဟိနေပါရေ။ အာရက္ခပြည်သူရို့အနေနဲ့လည်း ပြည်သူလူထုရို့ အသက်အိုးအိမ်စည်းစိမ်တိကို ဖျက်ဆီးလေ့ ဟိနေရေ မီးအန္တရာယ်ကို မပိုစကတ်ဖို့ မီးသတိပြုဆောင်ရွက်ကတ်ဖို့ လိုအပ်ကြောင်းလည်း ဒေသခံတိက ဆိုပါရေ။ ပွင့်လင်းရာသီ ရောက်လာစွာနဲ့အမျှ အာရက္ခဒေသ နေရာအနှံ့မှာ မီးလောင်မှုဖြစ်စဉ်တိ ဟိပြီးကေ ထမင်းဟင်းချက်ပြုတ်ရာက မီးလောင်စွာ မီးလောင်မှု အကြီးအကျယ်ဖြစ်စေရေ ဓာတ်ဆီ၊ ရနံဆီ စရေ လောင်စာဆီတိနဲ့ မီးစတိ ထိတွေ့ရာက မီးလောင်စွာ ဝါယာရှော့ဖြစ်ပွားစွာက မီးလောင်စွာအပါအဝင် ပိုစမှုတိနဲ့ မသမာသူတိ မီးတိုက်မှုတိကြောင့် မီးလောင်မှုတိ ဖြစ်ပွားလေ့ ဟိနေစွာလည်း ဖြစ်ပါရေ။ ကျောက်ဖြူက စစ်ဘေးရှောင်တိ စားနပ်ရိက္ခာနဲ့ အကူအညီတိ အရေးပေါ် လိုအပ်လို့ ဟိနေရေ သတင်းပါ။ ဖက်ဆစ်စစ်ကောင်စီ လေကြောင်းနဲ့ လက်နက်ကြီး ပစ်ခတ်တိုက်ခိုက်မှုတိကြောင့် ဘေးလွတ်ရာတိမှာ ထွက်ပြေးတိမ်းရှောင်နေကြရရေ ကျောက်ဖြူမြို့နယ်က စစ်ဘေးရှောင်တိမှာ လက်ရှိ စားနပ်ရိက္ခာအပါအဝင် အကူအညီတိ အရေးပေါ် လိုအပ်နေရေလို့ စစ်ဘေးရှောင်တိကို ကူညီဆောင်ရွက်ပေးနေလူတိက ပြောပါရေ။ လက်ရှိ ကျောက်ဖြူမြို့နယ်မှာ စစ်ဘေးရှောင် 40000 ကျော်တိ ဟိလာနေရေလို့လည်း သိရပါရေ။ စစ်ဘေးရှောင်တိက တစ်ရက်ထက်တစ်ရက် ပိုတိုးလာနေပါရေ။ ယခုလမှာ ပိုပြီးကေ တိုးလာနေစွာပါ။ ကုန်ခါရေလက 200000 ဝန်းကျင် ဟိခကလည်း လက်ဟိန်မှာ လေးသုတ်ကျို ငါးသုတ်နီးပါးတိ ဟိလာနီပါရေ။ သူရိုတေက အများစုမှာ လက်ဟိန် စားရေးသောက်ရေး ကခုတ် ကျပ်တည်းလာနီကိုက်ပါပျာယ်။ ပြီးကေ မိုးရာသီအတွက်လည်း အမိုးအကာတိ လိုအပ်နီပါရေလို့ စစ်ဘေးရှောင်တိကို ကူညီဆောင်ရွက်ပီးနီတယောက်က ပြောပါရေ။ လက်ဟိန်ယွင် စစ်ဘေးရှောင်တိထဲက အများစုကို ကျောက်ဖြူမြို့နယ် စစ်ဘေးရှောင်ရေ ကူညီပီးနီရေ ကော်မတီက တစ်ပတ်ကို တစ်ကြိမ် အသုတ်လိုက်ခွဲပြီးကေ စားနပ်ရိက္ခာတိ ထောက်ပံ့ပီးနီကေလည်း စစ်ဘေးရှောင်ဦးရေ များပြားလာရေအတွက် ရိက္ခာ မလောက်မငှ ဖြစ်နီရတယ်လို့ သိရပါရေ။ ကျောက်ဖြူမြို့နယ်မှာ တိုက်ပွဲမဖြစ်ပွားခါငါပင် ဖက်ဆစ်စစ်ကောင်စီကြောင့် အပြစ်မဲ့ပြည်သူရို နီထိုင်ရာ ရပ်ရွာတိကို အထိုင်စခန်းတိနဲ့ နေဗီတိက လက်နက်ကြီးတိနဲ့ ရေဝေရှိုင်းဟိန် ပစ်ခတ်တိုက်ခိုက်ခပါရေ။ ယွင်အပြောင်း လက်ဟိန်မှာလည်း လက်နက်ကြီးတိနဲ့ ပစ်ခတ်တိုက်ခိုက်စွာအပြောင်း လီကြိုက ဗုံးကြဲစွာနဲ့ ဒရုန်းအသုံးပြုပြီးကေ ဗုံးချတိုက်ခိုက်လို့ ဟိနီစွာ ဖြစ်ပါရေ။ ယွင်ကြောင့် ကျောက်ဖြူမြို့နယ်မှာ နှမ်းဖဲတောင်၊ ပြိုင်စေဂိတ်၊ ကန္တီး၊ မောင်တိုက်တောင်၊ ဝတော၊ မအူတော၊ ဦးခေါင်း၊ ကျိုက်တင်၊ ရောက်ချောင်း၊ ကိုက်သပြေ၊ ကရန်ရှိတ်၊ ဒေါင့်ချောင်း၊ ပြောင်ရေ၊ ကုလဘာ၊ ကုလဘာတောင်ကြီး၊ မအူတော၊ လိတ်ခမော့၊ မလကျွန်း၊ ပြောင်ရေ၊ ထောင်းချောင်း၊ စည်မော့ စရေ ရွာတိအပါအဝင် ရပ်ရွာအများအပြားက ဒေသခံတိမှာ ဘေးလွတ်ရာတိမှာ တိမ်းရှောင်နီကြရစွာလည်း ဖြစ်ပါရေ ။ ကောင်းပါပျာယ် ကိုထွန်းစံအောင်။ ကျမတို့ ရဟိန်နီရေ ပြေပါသတင်တိထဲက ယွင်ဆုံးတစ်ပုဒ်အနေနဲ့ နောင်ချိုတိုက်ပွဲ ပြောင်းထဲနီပြီးကေ စစ်ကောင်စီက ဆိတ်ငွေ့ဗုံးတိနဲ့ ပစ်ခတ်တိုက်ခိုက်ခပါရေ။ တအောင်းပြည် နောင်ချိုမြို့နယ်မှာ စစ်ကောင်စီနဲ့ တအောင်းအမျိုးသားလွတ်မြောက်ရေးတပ်မတော် TNLA ရို့အကြား တိုက်ပွဲပြောင်းထဲနီပြီးကေ စစ်ကောင်စီက ဆိတ်ငွေ့ဗုံး အများအပြားနဲ့ ကြဲချတိုက်ခိုက်ခရေလို့ TNLA က ထုတ်ပြန်ထားပါရေ။ နောင်ချိုမြို့နယ် တောင်ခမ်းရွာဟိန် 902 တပ်စခန်းနဲ့ တိုက်ပွဲဖြစ်ပွားနီရေ ဧပြီ 29 ရက်နေ့ မွန်းတည့် 8 နာရီကနေ ညစာ 3 နာရီ 40 မိနစ်ထိ စစ်ကောင်စီတပ်ရေ အဆိတ်ငွေ့ဗုံး 11 လုံး၊ 120 မမ လက်နက်ကြီး 26 လုံး ပစ်ခတ်တိုက်ခိုက်ခရေလို့ ဆိုပါရေ။ စစ်ကောင်စီတပ်ရေ အပစ်ရပ်စဲရေးကာလကို ဧပြီလကုန်ထိ ထပ်မံတိုးထားကေလည်း TNLA အုပ်ချုပ်နီရေ မြို့နယ်တိကို စစ်အင်အားဖြည့်တင်းစွာ တိုက်ပွဲဖြစ်ပွားခေါင်း မဟိရေ နေရာတိကို လေကြောင်းကနေ လာရောက်ဗုံးကြဲတိုက်ခိုက်ခေါင်းတိကို ပြုလုပ်လို့ ဟိနီရေလို့လည်း သိရပါရေ။ ကုန်ခါရေ ဧပြီ 24 ရက်နေ့ကလည်း နောင်ချိုမြို့နယ်ကို စစ်ကောင်စီတပ်က လေကြောင်းကနေ အဆိတ်ငွေ့ဗုံး ရှစ်လုံးနဲ့ ဗုံး 27 လုံး လာရောက်ကြဲချတိုက်ခိုက်ခပါသေးရေ။ ဆက်လက်ပြီးကေ မူးမြို့နယ်နဲ့ ဆိုထီးမြို့နယ်ကို အကြမ်းဖက်စစ်ကောင်စီ လေကြောင်းတိုက်လို့ အပြစ်မဲ့ပြည်သူ လေးယောက် သေဆုံးခပါရေ။ KNU ကရင်အမျိုးသားအစည်းအရုံး ကော့သူလ့အုပ်ချုပ်နယ်မြေ ခလီလီထူခရိုင် မူးမြို့နယ်နဲ့ ဆိုထီးမြို့နယ်တွင်းကို အာဏာသိမ်း အကြမ်းဖက်ဖက်ဆစ်စစ်ကောင်စီတပ်က လေကြောင်းကနေ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခရေအတွက် အပြစ်မဲ့ပြည်သူ လေးယောက် သေဆုံးပနာ နှစ်ယောက် ထိခိုက်ဒဏ်ရာရဟိန်ခရေလို့ KNU က အင်းနေ့ ဧပြီ 30 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်မှာ ဧပြီ 28 ရက်နေ့ နင်းခင်း 1 နာရီအချိန်လောက်မှာ အာဏာသိမ်း အကြမ်းဖက်ဖက်ဆစ်စစ်ကောင်စီတပ်က KNU မူးမြို့နယ်နဲ့ ဆိုထီးမြို့နယ်တွင်းဟိန် အပြစ်မဲ့ပြည်သူတိ နီထိုင်ရာ ရပ်ရွာတိ လုပ်ကိုင်စားသောက်ရေ နေရာတိကို လေကြောင်းကနေ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခခေါင်း ဆိုပါရေ။ အဆိုပါ ဗုံးကြဲတိုက်ခိုက်မှုကြောင့် အပြစ်မဲ့ပြည်သူ လေးယောက် သေဆုံးပနာ နောက်ထပ် နှစ်ယောက်မှာလည်း ပြင်းထန်ထိခိုက်ဒဏ်ရာရဟိန်လပြီးကေ လူနေအိမ်လေးဆောင်နဲ့ ဘုန်းကြီးကျောင်းတစ်ကျောင်းမှာလည်း ထိခိုက်ပျက်စီးမှုတိ ဖြစ်ပေါ်ခပါသေးရေ။ ယွင်အပြောင်း အာဏာသိမ်း အကြမ်းဖက်ဖက်ဆစ်စစ်ကောင်စီတပ်က ခလီလီထူခရိုင်ဟိန် အပြစ်မဲ့အရပ်သားပြည်သူတိ နီထိုင်ရာ နေရာတိကို ရည်ရွယ်ချက်ဟိန် ပစ်မှတ်ထားပနာ လေကြောင်း၊ လက်နက်ကြီးအပြောင်း ဒရုန်းတိနဲ့ နေ့တိုင်းဆိုလို ပစ်ခတ်တိုက်ခိုက်လို့ ဟိနီရေအတွက် ဒေသခံ အပြစ်မဲ့အရပ်သားပြည်သူတိမှာ စိုးရိမ်ကြောက်ရွံ့မှုနဲ့ အသက်အောင် နီထိုင်နီကြရခေါင်းလည်း ထုတ်ပြန်ချက်မှာ ဖော်ပြထားပါသေးရေ။ အရာတစ်ပုဒ်အနေနဲ့ တရုတ်မှာ စားသောက်ဆိုင်မီးလောင်လို့ လူ 22 ယောက် သေဆုံးပြီးကေ သုံးယောက် ထိခိုက်ဒဏ်ရာရဟိန်ခပါရေ။ တရုတ်နိုင်ငံ လီယိုနဲမြို့မှာ ဧပြီ 29 ရက်နေ့က စားသောက်ဆိုင်တစ်ဆိုင် မီးလောင်မှုဖြစ်လို့ အနည်းဆုံး လူ 22 ယောက် သေဆုံးပြီးကေ သုံးယောက် ထိခိုက်ဒဏ်ရာရဟိန်ခရေလို့ နိုင်ငံသတင်းဌာနတိမှာ ဖော်ပြထားပါရေ။ လီယိုနဲမြို့ဟိန် လီယိုနဲစားသောက်ဆိုင်မှာ ဧပြီ 29 ရက်နေ့ နင်းခင်း 12 နာရီခွဲလောက်က မီးလောင်မှုဖြစ်ပွားခစွာ ဖြစ်ပါရေ။ အဆိုပါ မီးလောင်မှုဖြစ်ပွားခရေ နေရာကို မီးသတ်ကားအစီး 20 ကျော်နဲ့ မီးသတ်သမား 85 ယောက် မီးငြှိမ်းသတ်ခရေလို့ သိရပါရေ။ လက်ဟိန်မှာ စားသောက်ဆိုင်တာဝန်ခံကို ဖမ်းထားပြီးကေ မီးလောင်မှုဖြစ်ပွားရရေ အကြောင်းရင်းကို စုံစမ်းစစ်ဆေးနီပါရေ။ တရုတ်သမ္မတ ရှီကျင့်ဖျင်ကတော့ခါ ဒဏ်ရာရဟိန်ရေ လူတိကို ဆေးကုသပေးဖို့၊ သေဆုံးရေ လူတိ မိသားစုဝင်တိကို ကူညီဖို့နဲ့ မီးလောင်ရရေ အကြောင်းရင်းကို စုံစမ်းစစ်ဆေးဖို့ တိုက်တွန်းထားပါသေးရေ။ ဟုတ်ပါတယ် မမေဦးစံ။ ခုတစ်ခါမှာတော့ ကျွန်တော်တို့ အားကစားသတင်းဘက်ကို အလှည့်ပေးခဲ့ပါမယ်။ ဒန်ဘီလီ 3 ဂိုးနဲ့အတူ ချန်ပီယံလိဂ် ဆီမီးဖိုင်နယ် ပထမအကျော့မှာ PSG နိုင်ပွဲရခရေ သတင်းပါ။ ဧပြီလ 30 ရက် ဒီနေ့ မွန်းတည့်ဘက်က အမ်မရိတ်ကွင်းမှာ လာရောက်ကစားခရေ ချန်ပီယံလိဂ် ဆီမီးဖိုင်နယ် ပထမအကျော့ ပွဲစဉ်မှာ တိုက်စစ်မှူး ဒန်ဘီလီ 3 ဂိုးနဲ့အတူ PSG သင်းက အိမ်ရှင် အာဆင်နယ်သင်းကို 1 ဂိုး ဂိုးမရှိနဲ့ အနိုင်ရဟိန်လပါရေ။ အဝေးကွင်းမှာ လာရောက်ကစားခရေ ယင်းပွဲစဉ်မှာ PSG သင်းအတွက် ပွဲချိန် 4 မိနစ်ကပင် တိုက်စစ်မှူး ဒန်ဘီလီက တစ်လုံးတည်းသော အနိုင်ဂိုးကို သွင်းယူပေးခစွာပါ။ အသက် 27 နှစ်အရွယ် ပြင်သစ် professional ဘောလုံးကစားသမား ဒမ်ဘီလီစွာ ဒေရာသီချန်ပီယံလိဂ် 13 ပွဲ ပါဝင်ကစားထားစဉ်မှာ ရှစ်ဂိုး သုံးယိုင် ပီးထားပြီးကေ ဂိုးဖန်တီးမှု သုံးကြိမ် ပြုလုပ်ပီးထားပါသည်။ ဒမ်ဘီလီ PSG အသင်းအနေနဲ့ လာဖို့ မေလ 7 ရက်နေ့မှာတော့ခါ ချန်ပီယံလိဂ် ဆီမီဖိုင်နယ် ဒုတိယကျော့ကို အိမ်ကွင်းမှာ လက်ခံကစားရဖို့ ဟိနေပါသည်။ ဆက်လက်ပြီးကေ ဥရောပချန်ပီယံလိဂ်ကို အနိုင်ရကေ အမျိုးသမီးအသင်းအတွက် ဆုကြေး နှစ်ဆ ပိုတိုးပီးလောက်ဖို့လို့ ဂျာမနီ ဆိုလိုက်ပါရေ။ ဂျာမနီအမျိုးသမီးအသင်းအနေနဲ့ ဒေနှစ်ထဲမှာ ကျင်းပဖို့ဟိရေ 2025 အမျိုးသမီးဥရောပချန်ပီယံလိဂ်ပြိုင်ပွဲမှာ ဆုဖလား ရဟိလောက်ကေ တသင်းလုံးအတွက် ပိုဆုကြေး နှစ်ဆ တိုးပီးလောက်ဖို့လို့ ဂျာမနီဘောလုံးအဖွဲ့ချုပ် DFB က ဧပြီ 29 ရက်နေ့မှာ ထုတ်ပြန်ခပါရေ။ 2025 အမျိုးသမီးဥရောပချန်ပီယံလိဂ်ပြိုင်ပွဲကို လာဖို့ ဇူလိုင်လ 2 ရက်နေ့ကနေ 27 ရက်နေ့အထိ ဆွစ်ဇာလန်နိုင်ငံမှာ ကျင်းပလောက်ဖို့ဆို ဖြစ်ပနာ ဂျာမနီအမျိုးသမီးအသင်းအနေနဲ့ ချန်ပီယံဖြစ်ခပါက ကစားသမားတစ်ယောက်ကို ယူရို 120 အထိ တိုးပီးလောက်ဖို့လို့ DFB က ဆိုပါရေ။ အမျိုးသမီးလက်ရွေးစင်အသင်းကို ဆုကြေးငွေ တိုးပီးစွာက အရေးကြီးရေ အချက်ပါ။ အဆောင်းတိုင်းမှာ အမျိုးသမီးဘောလုံး ဖွံ့ဖြိုးတိုးတက်ရေးစွာရေ DFB ၏ အများဆုံး ဦးစားပေး ဖြစ်ပါရေလို့ ဂျာမနီဘောလုံးအဖွဲ့ချုပ် DFB က ပြောပါရေ။ အကယ်ဒမီအသင်းအနေနဲ့ ကွာတာဖိုင်နယ်သို့ တက်လှမ်းနိုင်ခပါက ယူရို 45 သန်း၊ ဆီမီဖိုင်နယ်သို့ တက်လှမ်းနိုင်ခပါက ယူရို 65 နဲ့ ဒုတိယဆုရခကေ ယူရို 90 ပီးလောက်ဖို့လို့လည်း သိရပါရေ။ ဂျာမနီအမျိုးသမီးအသင်းစွာ ယူရို 2025 အုပ်စုအဆင့်ကို ဇူလိုင်လ 4 ရက်နေ့ ပိုလန်အသင်း၊ 8 ရက်နေ့ ဒိန်းမတ်အသင်း၊ 12 ရက်နေ့ ဆွီဒင်အသင်းတို့နဲ့ ယှဉ်ပြိုင်ကစားရဖို့ ဖြစ်ကြောင်းလည်း သိရှိရပါရေ။ ဟုတ်ပါရေ မမေစံ၊ နောက်ဆုံးတစ်ပုဒ်အနေနဲ့ အင်တာမီလန်ခံစစ်စွာ အမြန်ဆုံးအဆင့်မှာ ဟိရေလို့ ဟန်စီဖလစ် ပြောဆိုလိုက်တဲ့ သတင်းပါ။ ဘာစီလိုနာအသင်းစွာ ချန်ပီယံလိဂ် ဆီမီဖိုင်နယ်ကို အင်တာမီလန်အသင်းနဲ့ မကစားခါမှာ အင်တာမီလန်အသင်း၏ ခံစစ်စွာ အမြန်ဆုံးအဆင့်မှာ ဟိရေလို့ ဘာစီလိုနာနည်းပြ ဟန်စီဖလစ်က ဒီနေ့ ဧပြီလ 30 ရက်နေ့မှာ ပြောဆိုလိုက်ပါရေ။ ဘာစီလိုနာနည်းပြ ဟန်စီဖလစ်က အင်တာမီလန်အသင်းစွာ အတွေ့အကြုံတိ ဟိရေ အသင်းကိုယ်တစ်သင်း ဖြစ်ပါရေ။ ခံစစ်ဘက်ကလည်း အမြန်ဆုံးအဆင့်မှာ ဟိမနာ ထူးချွန်ရေ တိုက်စစ်မှူးတိလည်း ဟိပါရေ။ နည်းဗျူဟာဘက်မှာလည်း ကောင်းမွန်ရေ အသင်းတစ်သင်း ဖြစ်ပါရေလို့ ပြောဆိုထားစွာပါ။ ဘာစီလိုနာအသင်းအနေနဲ့ ချန်ပီယံလိဂ် ဆီမီဖိုင်နယ် ပထမကျော့ကို ဒီနေ့ည 1 နာရီခွဲမှာ လက်ခံကစားရဖို့ ဟိနေစွာပါ။ လာလီဂါ ထိပ်သီးကလပ် ဘာစီလိုနာအသင်းစွာ ချန်ပီယံလိဂ်ဆုဖလားကို ငါးကြိမ်တိတိ ဆွတ်ခူးရဟိထားပြီးကေ အင်တာမီလန်အသင်းကတော့ခါ သုံးကြိမ် ဆွတ်ခူးရဟိထားပါရေ။ ဟုတ်ပါရေ။ ဒီနေ့အတွက် သတင်းတိကိုတော့ခါ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပီးခကေဆို ဖြစ်ပါရေ။ အကျွန်တော်တို့ အာရကန် Present Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းထား 8 နာရီနဲ့ ညစာ 8 နာရီတို့မှာ Telegram Channel အပြင် YouTube, Facebook, website တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် အာရကန် Present Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဘေးဖယျတိက ကင်းဝေးကတ်ပြီးကေ စိတ်ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကတ်မနာ သာယာလှပရေ အာရက္ခအဖ နိုင်ငံတော်ကြီးကို အမြန်ဆုံး ပိုင်ဆိုင်နေကတ်ပါစေကြောင်း ကျွန်တော်တို့ အာရကန် Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါရေ။ စောင့်မျှော်အားပေး နားထောင်ပီးခကေတဲ့အတွက်လည်း ကျေးဇူးအများကြီးတင်ပါရေ။